ငနီတူတောက်ဆန်းလေးရဲ့ငါးတုံးလေးရဲ့ဒီနေ့ထမင်းချက်ပါတယ်ရှင့်ငါးတုံးนี่ကိုမျှဝေပါမယ်မင်္ဂလာပါလို့မယ်ရှင်စတိခာငါးကောင်နှစ်ကောင်ဝယ်လာတယ်နှစ်ကောင်ကိုကင်ပြီးသားပါเนาะပထူပါအဲ့တော့ကျမကခေါင်းလေးတော့ထည့်တုပ်တယ်အယူတွေကိုတော့ကျမနှွှင်နှားလိုက်ပါတယ်ရှင့်ငါးကိုထိုင်းဆိုင်တုံးမှာဖြစ်ပါတယ်လုံးဝစီမပါပါဘူးရှင့်ထိုင်းလူမျိုးတို့ဒီတုပ်တဲ့အခါမှာအထုပ်တွေထဲမှာစီပါလေးမရှိပါဘူးဒါကြောင့်မလို့ပိုကသူတို့ညီကြိုက်တယ်ဆိုရင်တော့အလုံးပြုနိုင်ရတဲ့ကျမဒီမှာမျှဝေခြင်းဖြစ်ပါတယ်ရှင်။ငါကအကင်လဲရတယ်အကျော်လဲရပါတယ်ရှင်။အစဉ်ပြေတဲ့ငါကိုအသုံးပြုနိုင်ပါတယ်။ငါတုံရံအတွက်ကျမစက်တူညီကိုပါပါလှီပြီးတော့ရေးစေးရပါတယ်။အဲ့ဒါကိုကျမဒီမှာအသုံးပြုပါတယ်ရှင်။ခရမ်းကျင်ကြီးလေးပါပါလှီရတာကိုထည့်ပါတယ်။နောက်တစ်ခုကငေုပ်သီးစိမ့်ထည့်ပါတယ်။နောက်တစ်ခုကတော့ဇပလင်ထည့်ပါတယ်ဇပလင်လေးတွေကိုခပပလေးတွေလှည့်ဖြတ်ထားမှာဖြစ်ပါတယ်ဒါမှသာမှွှေးတာဖြစ်ပါတယ်ရှောင်းရွက်လေးထည့်ပါတယ်ရှင်ရှောင်းနှွေးရွက်လေးရပါတယ်အရသာမုတ်ထည့်ပါတယ်ပြီးတော့ကျမကတူတဲ့ကိုငရုတ်တီးမုတ်ထည့်ပါတယ်ငံမြာကြီးလေးထည့်ပါတယ်ကြိုက်တဲ့ရင်စားလေထည့်ပြီးတော့တုံနိုင်ပါတယ်ရှင်မကြိုက်ရင်တော့မထည့်ရပါတယ်စိတ်ကြိုက်ပါရှင်တံမြာကြီးလေးညှစ်ပါမယ်ကျမတောက်ရံအတွက်သူတွေကိုတံမြိုင်ညှင့်ပြီးတော့အားရပါရနေပါပြီရှင်ဒါကတော့စားရံအစင်းနှင်းဖြစ်တဲ့တပွဲစာငါးကင်တုပ်လေးဖြစ်ပါတယ်ဟင်းညိုချက်ပါမယ်ငနီတူကိုဗိုက်ချွေပြီးတော့ရေးစေးရတဲ့ငနီတူပါချက်သူနီခရမ်းကျင်တီထဲပါတယ်မြုပ်သီးစိမ့်လေးကတော့ခွဲချင်းလည်းရပါတယ်เนาะအစင်ပြေတလို့ထဲပါပြီးတော့စီလေးနည်းနည်းလေးထဲပါတယ်ပြီးတော့ရတာမုံလေးထဲပါတယ်နောက်တစ်ခုကစားထဲပါတယ်နောက်တစ်ခုကတော့မြင့်ကပီလေးနည်းနည်းထည့်ပါတယ်။ကျမကဒီမှာတောက်ဆန်းလေးလုပ်มาဖြစ်တဲ့အတွက်မြင့်ကပီတုံးလေးတေးလေးထည့်လိုက်ပါတယ်။ပြီးရင်ရေထည့်ပါတယ်။အဖုံးပိတ်ပြီးတော့တည်ပါမယ်။အိုးစုလာတယ်ဆိုရင်တော့ချိုင်းနစ်တက်ရင်နန်းနမင်သုံးမုတ်ကြက်တုံးမင်းထည့်ပါ။ဒီနေ့နန်းနမင်ကုန်နေလို့ပါ။ပြီးရင်ငရုတ်ကောင်းအုပ်ပြီးတော့ချနိုင်ပါပြီရှင်။ဒါကတော့ကျမရဲ့ငနီတူတောက်ဆန်းဟင်းညိုလေးဖြစ်ပါတယ်ရှင်။ရာသီဥပူနေပေမဲ့လည်းရေတောက်မပိုင်စားရတာအဆင်မပြေဘူးရှင်ဒါကြောင့်မလို့ရေတောက်ကိုတော့တစ်ခါလေတော့လုံပေးဖြစ်ပါတယ်ရှင်ဒါကြောင့်မလို့ဒီနေ့ရေတောက်လေးလုပ်တယ်ငါးတုံလေးလုပ်တယ်နောက်ပြီးတော့အာလူထောင်လေးလုပ်ထားပါတယ်ရှင်ကျမတို့နဲ့အတူထမင်းစားကြပါအောင်ရှင်မင်္ဂလာပါစတ္တခစတ္တခဒီနေ့ကမြန်ပထူဝမြန်မာဟာတူခပထူတော့လေปาทูเมียนมาหาทุกคนตอนนี้ปาทูปาทูปาทูล่ะปาทูปาทูสมมติขอจ้ะเซียนไทยแลนด์ปลาเนี่ยปลาลุงทองงาทูปลาทูทูปลาทูสมมติขอจ้ะแล้วก็อลูทาวอลูทาวอลูทาวไทยแลนด์เต้าหู้อาลูท้าวมาคือแบบเต้าหู้เลยอาลูฮะอาลูอ่ะมาฝรั่งเลยอ๋อมันฝรั่งอาลูอ่ะเต้าหู้แท้ดีฮาก็หิ้งหยกหิ้งหยกซุปเลยต้องทานเลยฟิชเตเตลีเลยยะค่ะสไตล์เนเน่เยตองซันนี่หลบค่ะสัตว์เด็ดเนเน่สัตว์เด็ดปูแล้วปูเลยหว่าพลิกไทยเลยป่ะพริกไทยสอเปรี้ยวมั้ยนิดหน่อยดาวเลยไม่ใช่ต้มยำยาไข่สไตล์มากะปิใช่มั้ยนี่นิดหน่อยนี่กะปิกะปิสอราก็งะปิโอเปียวဖြစ်တယ်ฮาดาอาปูเลยลัวเลยฮาดาอาปูเลยโอเคซะอะตอปะทูปะทูโอ้อระวังพริกนะปะทูโอ้วาแท่ดาเลยบาเลยมะนาวนี่เนี่ยตัดท่าดาอื้อว้ามะนาวคืออะไรตําเมียดิหมอกดีนี้ก็แล้วตําเมียดิแท้อ่ะไม่ห่อกูตําเมียดิแท้อ่ะตําเมียดิตําเมียดิอืมดิไอ้ชาดาก็รออาลูทองมันฝรั่งอืมฝรั่งทองน่ะทาวิตำอืมอารู้เราอย่างใหม่ละสุกอันฝรั่งบดอืมฝรั่งบดน่าเห็นอยู่เลยอ
อืมอืมแค่ยีเต้าเลยเลยพ่อจะมีอะไรหรือเราจะแค่ยีเต้าเรายีเต้ามาบ่ายมีซาเดาไปฮะจุ๊บจับอืมจับเขาดิอืมไม่รู้สักก็โอเคละอืมไม่เปรี้ยวอืมอันนี้เปรี้ยวแล้วเลยถ้าอันนี้เปรี้ยวอีกไม่อร่อยแล้วใช่ไหมเปรี้ยวเหรอเช่นน่ะไทยอ่ะเชิญว่าไปเลยไทยอ่ะว่าแท้เช่นซ้ําไม่กล้าหนอมันน่ะเลี้ยเสร็จๆเลยน่ะพอเลี้ยมันๆให้ใส่เลยเนี่ยตีถอดเลยอรุณเอาในไม้ดิหางปลาหางอามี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 หางหางแมวเจ้ามีเออวางเนาะกลางเลยเขาเล่นแบบจะรีบเล่นเนี่ยอารุราห์เลยคุณภาษาอะไรมาตั้งยังไงมาอารุราห์เลยตั้งยังไงใช่ไหมใช่ไหมก็ดีมาแต่เพราะตั้งยังที่บ้านเนี่ยมันเล่าดอกหอมตะไคร้ตะไคร้ดีมาหอมตะไคร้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 มุ้ยเด็กอันนี้ดูแล้วเลยกูเริ่มยังเลยแล้วจะมาว่าอย่างนั้นถ้าว่าเปล่าไม่แล้วเราด่าไปตอบซะเลยเอาหน่อยมาไปหาซ้ำมาเก่าเลยไม่ตีวะเดี๋ยวมองอันที่ว่า